ትንቢተ ኢዩኤል ነቢይ ምዕራፍ 3። እስመ ይእተ አሚረ አነ በእማንቱ መዋዕል እመይጥ ፄዋ ይሁዳ ወኢየሩሳሌም ወአስተጋብኦሙ ለኵሎሙ አሕዛብ ወአወርዶሙ ቈላተ ዮሳፍጥ ወእትዋቀሶሙ በህየ በእንተ ሕዝብየ ወበእንተ ርስትየ እስራኤል በኀበ ተዘርኡ በውስተ አሕዛብ። ወተካፈሉ ምድርየ ወተዐፀዉ ዲበ ሕዝብየ ወወሀቡ ደቂቆሙ ለዘማት ወሤጡ አዋልዲሆሙ ለወይን ወሰትዩ። ምንት ብየ ምስሌክን ጢሮስ ወሲዶና ወኵሉ ገሊላ ዘኢሎፍሊ። በቀለ እትቤቀለክሙ ወቂመ እትቄየመክሙ ፍጡነ ወበጕጕኣ እፈድየክሙ ፍዳክሙ ዲበ ርእስክሙ። ናሁ ነሣእክሙ ወርቅየ ወብሩርየ ወዐሥራትየ ወመሠንዮ አባይክሙ ቤተክሙ ወሤጥክምዎሙ ለደቂቀ ይሁዳ ወለደቂቀ ኢየሩሳሌም ኀበ ደቂቀ አረሚ ከመ ታጥፍእዎሙ እምብሔሮሙ። ናሁ አነ እነሥኦሙ እምውእቱ ብሔር ኀበ ሤጥክምዎሙ ህየ ወእፈድየክሙ ፍዳክሙ ዲበ ርእስክሙ ወእትቤቀሎሙ ለደቂቅክሙ ወለአዋልዲክሙ በእዴሆሙ ለደቂቀ ይሁዳ ወእትቤቀለክሙ በኀበ ፄወውክምዎሙ በውስተ አሕዛብ ርሑቃን ወነዋኃን። እስመ እግዚአብሔር ነበበ እንዘ ይብል ስብኩ ዘንተ ውስተ አሕዛብ ወአውፅእዎሙ ወይዕርጉ ኵሎሙ ዕደው መስተቃትላን ወማሕረሰክሙኒ አግብኡ ኵያንወ ወማዕጸደክሙኒ አግብኡ ረምሐ። ድኩምኒ ለይበል ጽኑዕ አነ። ወይትጋብኡ ኵሉ አሕዛብ ወይሑሩ ወይግሕቱ ወይትጋብኡ ህየ የዋሃን ይኩኑ መስተባእሳነ። ወይትነሥኡ ኵሉ አሕዛብ ወይዕርጉ ቈላተ ዮሳፍጥ እስመ ህየ እነብር ወእትዋቀሶሙ ለኵሎሙ አሕዛብ። ወእለ አድያም ፈንዉ ማዕጸደ እስመ በጽሐ ማእረር ባኡ ወአኪዱ እስመ መልአ ምክያድ ወተክዕወ እምነ ምክያዳት። ናሁ በዝኀ እከዮሙ ወወውዑ በቈላተ ቅስት ወድምፁ እስመ አልጸቀት ዕለተ እግዚአብሔር በውስተ ቈላተ ቅስት። ፀሐይ ወወርኅ ይጸልሙ ወለከዋክብትኒ የዐርብ ብርሃኖሙ። ወይኬልሕ እግዚአብሔር እምጽዮን ወእምኢየሩሳሌም ይሁብ ቃሎ ወያድለቀልቁ ሰማይ ወምድር። ወእግዚአብሔርሰ ይምሕክ ሕዝቦ ወያጸንዖሙ እግዚአብሔር ለደቂቀ እስራኤል። ወተአምሩ እንከ ከመ አነ ውእቱ እግዚአብሔር አምላክክሙ ዘአኀድር ውስተ ጽዮን ደብረ መቅደስየ። ወትከውን ኢየሩሳሌም ሀገረ ቅድስተ ወኢየኀልፍ እንከ እንተ ውስቴታ ዘእምካልእ ሕዝብ። ወይከውን ይእተ አሚረ ያንጸፈጽፍ መዓር እምአድባር ወይውኅዝ ሐሊብ እምአውግር ወይነቅዕ ማይ እምኵሉ በሐውርተ ይሁዳ። ወይፈለፍል ነቅዕ ወይወፅእ እምቤተ እግዚአብሔር ወይሰቂ ፈለገ ሰኪኖን ወይማስን በብሔረ ግብፅ ወይከውን በድወ። ወኤዶምያስኒ ይጠፍኡ በኃጢአቶሙ ዘገብሩ ላዕለ ደቂቀ ይሁዳ እስመ ከዐዉ ደመ ጻድቅ ውስተ ምድሮሙ። ወይሁዳሰ ለዓለም ትነብር ወኢየሩሳሌምኒ ለትውልደ ትውልድ። ወእትቤቀል ደሞሙ ወያነጽሆሙ እስመ አነ እግዚአብሔር ዘአኀድር ውስተ ጽዮን። ተፈጸመ ዘኢዩኤል ነቢይ። ወስብሐት ለእግዚአብሔር ለዓለመ ዓለም አሜን። አነሳስቶ ላስጀመረን አስጀምሮ ላስፈጸመን ለልዑል እግዚአብሔር ክብር ምስጋና ይግባው፣ አሜን።